ອ້າວ ທຸກຄົນມາເບິ່ງຫຼັກຖານເນາະ ວ່າຂ້ອຍໃຊ້ແທນບໍ່ ຫຼືບໍ່ແທນ ມາເບິ່ງເດີ. ອັນນີ້ໜີ້ຫວຽດເນາະ ໜີ້ຫວຽດໃຫຍ່ຮຸ່ງນີ້ ໜີ້ຫວຽດ. ອັນນີ້ຂ້ອຍຢືມລາວມື້ວານນີ້ພີ່ນ້ອງ ຂ້ອຍຢືມໃໝ່ນີ້ເດ້ 2 ລ້ານນີ້ ມື້ວານນີ້ ວັນທີນີ້ເດ້ ມື້ວານນີ້ລາວໂອນໃຫ້ທັງກາງຄືນເລີຍ ທັກໄປຢືມເງິນ ຂ້ອຍຂັດສົນເນາະ ພີ່ນ້ອງເນາະ ບໍ່ທັນ. ນີ້ຂ້ອຍຢືມໃໝ່ພີ່ນ້ອງ ລ່າສຸດອັນນີ້ ນີ້ ຂ້ອຍເອົາ ຂ້ອຍເປັນຄົນຮັບໃຫ້ 6 ລ້ານເດີພີ່ນ້ອງເດີ ດອກລະ 9 ແສນແຕ່ລະເດືອນນະ. ໃສ່ລະ ຂ້ອຍໂອນໃຫ້ລາວນະ 6 ລ້ານກັບ 9 ແສນນະ. ບໍ່ແມ່ນ ອັນນີ້ຂ້ອຍກໍຢືມໃໝ່ ນີ້ເດ້ ນີ້ ຂ້ອຍຈ່າຍລາວແລ້ວນະ ຂ້ອຍຈ່າຍວັນທີ 6 ເດືອນ 3 ຂ້ອຍຈ່າຍແລ້ວເດີພີ່ນ້ອງເດີ. ຂ້ອຍຄຸຍກັບອີ່ແມ່ຢູ່ ຂ້ອຍປຶກສາອີ່ແມ່ຢູ່ວ່າບອກມັນດີບໍ່ ວ່າເຮົານະເອົາເງິນນັ້ນໄຟແນນອອກມາ ແລ້ວໄປຈ່າຍໜີ້ໂຕນີ້ໃຫ້ມັນ ບອກມັນບໍ່ແມ່? ອີ່ແມ່ກໍວ່າ ບໍ່ບອກມັນກໍຢ່າວ່າ ມັນໃຫ້ມັນມີຄວາມຮັບຜິດຊອບວ່າຊັ້ນ ບໍ່ບອກມັນກໍຢ່າ. ຂ້ອຍວ່າຂ້ອຍຊິບອກມັນ ນີ້ເດີ ເອົາເບິ່ງຊະ ຂ້ອຍກໍຊິບອກຊະ. ນີ້ ຂ້ອຍໄປເອົາເງິນມາ 20,000 ພີ່ນ້ອງ ທີ່ວ່າໂອນນ້ອຍຈ່າຍວິດໄປແລ້ວເນາະ ພີ່ນ້ອງເນາະ ແລ້ວຂ້ອຍໄປເອົາມາໃໝ່ ແລ້ວຂ້ອຍກໍມາໃຊ້ໜີ້ຂ້ອຍແດ່ ກະປິກກະປ່ອຍແດ່ ແລ້ວກໍມາຈ່າຍໜີ້ໃຫ້ນາງແດ່ ນີ້ 6 ລ້ານ 9 ແສນ ນີ້ຂ້ອຍຈ່າຍແລ້ວນີ້. ນີ້ເດ້ ນີ້ຫຼັກຖານການຄຸຍ. ອ້າຍໂຮງ ອ້າຍໂຮງ ໂອນໃຫ້ແລ້ວເດີ 6 ລ້ານ 9 ແສນ ມາເບິດໜີ້ເບິດສິນກັນເດີ ຂອບໃຈອ້າຍຫຼາຍໆ. ຖ້າບໍ່ມີເທື່ອໜ້າກະໃຫ້ນ້ອງຢືມໃໝ່ອີກເດີ. ນີ້ເດີພີ່ນ້ອງ ເອົາລາວ. ໂດຍ ໂດຍ ຂອບໃຈເດີເຈ້ເດີ. ກໍບໍ່ຟັງທຸກອັນດອກເນາະພີ່ນ້ອງເນາະ. ຟັງທຸກອັນ ໂອເຄນີ້ເນາະ. ນີ້ ອັນນີ້ຂ້ອຍກໍຕໍ່ມາຂ້ອຍກໍບໍ່ພໍໃຊ້ອີກເນາະພີ່ນ້ອງເນາະ. ອັນຂ້ອຍກໍຂໍຢືມລາວອີກລ້ານໜຶ່ງນີ້ເດ້ ຂ້ອຍກໍໃຊ້ອີກນີ້ເດ້ ຂ້ອຍກໍຈ່າຍອີກ ໃຊ້ອີກ. ຕໍ່ມາບັດນີ້ຂ້ອຍກໍຢືມລາວ 5 ລ້ານນີ້ ໂຕນີ້ ນີ້ 5 ລ້ານ ແລ້ວຂ້ອຍກໍໂອນຄືນ ຂ້ອຍວ່າຂ້ອຍໄດ້ແລ້ວ ບໍ່ເອົາແລ້ວອ້າຍ ໂອນຄືນ ຢ່າຊະ ບໍ່ເອົາແລ້ວ ໂອນຄືນແລ້ວເດີ ນີ້ເດ້ ໂອນຄືນແລ້ວ. ອັນນີ້ຂ້ອຍໃຊ້ດອກໂຕຂ້ອຍລ້ານໜຶ່ງນັ້ນ ຂ້ອຍເອົາແຄ່ລ້ານດຽວ ຂ້ອຍບໍ່ເອົາຮອດ 5 ລ້ານດອກ ຂ້ອຍວ່າຊີ້. ທີແລກວ່າຊິເອົາຮອດ 5 ລ້ານເນາະ ໂຕ 6 ລ້ານຫັ້ນໄປແລ້ວ. ອັນນີ້ລ່າສຸດຂ້ອຍຫາກໍເອົາມື້ຄືນນີ້ພີ່ນ້ອງເອີຍ. ນີ້ລາວກໍຂຽນໄວ້ ລາວເປັນຄົນຫວຽດ ລາວກໍຂຽນພາສາຫວຽດເນາະ ພີ່ນ້ອງເນາະ. ນີ້ແຫຼະ ອັນນີ້ຂ້ອຍໄດ້ອັນນ່າ ເອົາ ນັ່ງຫວ່າງນີ້ຄືແດດສ່ອງແທ້ພີ່ນ້ອງ. ເອົ້າ ຫາກໍຕື່ນນອນພີ່ນ້ອງເອີຍ 3-4 ໂມງຫາກໍຕື່ນນອນ. ຂ້ອຍຈ່າຍໃຫ້ແລ້ວ ມີແຕ່ເພິ່ນນັ້ນເອົາເງິນມາໃຫ້ໃຊ້ໜີ້ນຳຂ້ອຍເນາະ ພີ່ນ້ອງເນາະ. ຂ້ອຍປຶກສາແມ່ແລ້ວ ໄດ້ຖາມອີ່ແມ່ແລ້ວ ວ່າແມ່ບອກມັນບໍ່ ຫຼືແນວໃດ ຖາມກັນວ່າເຮົາໄດ້ໄປເອົາເງິນໄຟແນນມາຈ່າຍໃຫ້ເບິດແລ້ວ ໜີ້ຫວຽດມັນນະ ເພາະວ່າມັນ 15 ເປີເຊັນເດ້ ມັນຫຼາຍໂພດ. ຂ້ອຍຫາກະຈ່າຍໄປເດືອນໜຶ່ງນີ້ແຫຼະ ເດືອນກ່ອນຈ່າຍໃຫ້ມັນ ມັນກະຈ່າຍໃຫ້ຂ້ອຍແລ້ວດອກມັນ 9 ແສນພີ່ນ້ອງ. ການຊິຍັງກະນີ້ອັນໂຕເດືອນນີ້ແຫຼະ ແຕ່ວ່າກຳນົດຂອງເພິ່ນນະວັນທີ 16 ພຸ້ນ ຂອງຫວຽດນະເດີ. ຄັນຢາກຮູ້ຫຼັກຖານວ່າຂ້ອຍຈ່າຍໃຫ້ບໍ່ ຫຼືບໍ່ຈ່າຍເດີ ມົນເດີ. ນີ້ໂຕໄຟແນນນີ້ກະ ຂ້ອຍຈ່າຍກ່ອນແລ້ວ ເບິ່ງວັນທີເອົາ ວັນທີຈ່າຍເດີ. ຂ້ອຍໄດ້ເງິນເດືອນ ມື້ຂ້ອຍໄດ້ເງິນເດືອນຂ້ອຍກໍຈ່າຍເລີຍ. ຂ້ອຍຈ່າຍວັນທີ ເພິ່ນຊິຕີຕາໄວ້ດອກ ວັນທີເທົ່າໃດຂ້ອຍກໍຈ່າຍ. ວັນທີຈ່າຍຢູ່ໃສວະ? ຂ້ອຍໄດ້ເງິນເດືອນແລ້ວຂ້ອຍກໍໄປຈ່າຍເລີຍ. ອັນໂຕນີ້ໂຕເອົາໃໝ່ພີ່ນ້ອງ ໂຕຂ້ອຍເອົາໃໝ່ນະ. ໂຕນີ້ຍັງບໍ່ໃຫ້ເບິ່ງ ໃຫ້ເບິ່ງໂຕຫ່ວງນຳກັນ ມີແມ່ນ້ອຍ ມີເພິ່ນ ມີຂ້ອຍ ຫ່ວງນຳກັນ ກໍລົດຂ້ອຍເນາະ ພີ່ນ້ອງເນາະ. ຕ້ອງເອົາຫຼັກຖານໃຫ້ເບິ່ງ ດຽວຊິເວົ້າວ່າຂ້ອຍບໍ່ໄດ້ຈ່າຍໃຫ້. ໃສ່ແລ້ວວັນທີຂ້ອຍຈ່າຍນັ້ນ ເຂົາລະປ້ຳວັນທີ 6 ພີ່ນ້ອງເອີຍ ເດ້. ເຂົ້າປ້ຳວັນທີ 6 ວັນທີ 6 ເດືອນນັ້ນ ເດືອນ 5 ບໍ ຂ້ອຍຈ່າຍແລ້ວ. ດຽວນີ້ມັນຫາກະເດືອນ 4. ມື້ເງິນເດືອນຂ້ອຍອອກຫັ້ນນະພີ່ນ້ອງ ຂ້ອຍຈ່າຍພ້ອມດຽວກັນເລີຍສອງຄັນ. ມີໃສ່ວັນທີມັນບໍເຈົ້າ? ເດືອນ 3 ນີ້ເດ້ ວັນທີ 25 ເງິນເດືອນຂ້ອຍອອກ. ໂອ້ຍ ເບິ່ງກ້ອງຫຼັງກ່ອນ. ເອົ້າ ເຫັນບໍ່? ນີ້ເດ້ ວັນທີ 25 ເດືອນ 3 ຂ້ອຍຈ່າຍແລ້ວນີ້ເດ້. ເພິ່ນວ່າຂ້ອຍບໍ່ທັນຈ່າຍ ເປັນໄປບໍ່ໄດ້ ເປັນໄປບໍ່ໄດ້ເນາະ ເພິ່ນເວົ້ານີ້ເດ້ 2026 ເນາະ. ນີ້ເດ້ ວັນທີທີ່ຂ້ອຍໄປຈ່າຍນີ້ເດ້ ນີ້ເດ້ ນີ້ເດ້ ນີ້ເດ້. ຈ່າຍໃຫ້ກ່ອນແລ້ວ ເພາະວ່າມື້ເພິ່ນໂອນມາໃຫ້ແລ້ວເດີພີ່ນ້ອງ. ໂຕນີ້ຫະ ເພິ່ນຫາກະໂອນມື້ເຊົ້ານີ້ຫະ ເພິ່ນໂອນແລ້ວໂຕນີ້ນະ. ຄືວ່າຍັງຢູ່ເຈັດງວດບາດນີ້ ໂຕນີ້ຫະ ທີ່ຫ່ວງນຳກັນສາມຄົນຍັງເຈັດງວດ. ອັນນີ້ໂຕນີ້ຄືວ່າຫ່ວງຂ້ອຍຜູ້ດຽວ ເພາະວ່າຂ້ອຍກະ ທີ່ວ່າຂ້ອຍຜູ້ດຽວເນາະ ຂ້ອຍໄປເອົາມາ ແລ້ວຂ້ອຍກໍມາຈ່າຍອັນຫວຽດໃຫ້ຫັ້ນແຫຼະ. ໂຕນີ້ນະ ໂຕລົດຄັນ ລົດຂອງການາຂີ່ ພີ່ນ້ອງເອີຍ. ເອົາອອກມາແລ້ວກໍເຈົ້າຂອງກໍແບ່ງໃຊ້ໜີ້ຕົວເອງນຳ ແລ້ວກໍຈ່າຍໃຫ້ເພິ່ນນີ້ນຳ ເດືອນທີ່ແລ້ວເດີພີ່ນ້ອງ ເດືອນທີ່ແລ້ວ. ເດືອນນີ້ຂ້ອຍ ໃບໜຶ່ງຂ້ອຍຈ່າຍຜູ້ດຽວ. ໂຕນີ້ຂອງຫວຽດນະ ມັນ 15 ເປີເຊັນ ອີ່ຕົນເພິ່ນ ອີ່ຕົນເພິ່ນ. ອັນໂຕນີ້ຍັງວ່າ 3 ເປີເຊັນ. ປຶກສາກັບແມ່ ຖາມອີ່ແມ່ຢູ່ ອັນຖາມລາວໂລດເດີ ຂ້ອຍບໍ່ເຊື່ອ ໄປຖາມອີ່ແມ່ວ່າຂ້ອຍໄດ້ບອກລາວບໍ່ ບອກລາວບໍ່ ບອກມັນບໍ່ ຫຼືແນວໃດ ແນວໃດດີ ຫຼືໃຫ້ມັນຈ່າຍ ອັນ ຈ່າຍໂຕນີ້ ເບິ່ງມັນກ່ອນວ່າຊັ້ນ ເບິ່ງມັນກ່ອນວ່າມັນຊິອັນນັ້ນບໍ່ ມັນຊິຕົງບໍ່ ເບິ່ງມັນກ່ອນ ອີ່ແມ່ລະວ່າຈັ່ງຊີ້ຫັ້ນນະ. ເບິ່ງແມ່ເວົ້າກ່ອນ. ນີ້ຂ້ອຍຈ່າຍແລ້ວ ມີແຕ່ມັນມາຈ່າຍນຳຂ້ອຍເດີພີ່ນ້ອງ. ແລ້ວກໍໂຕນີ້ ອັນນີ້ໂຕຂ້ອຍຂຽນໄວ້ພີ່ນ້ອງ ອັນນີ້ໂຕຂ້ອຍຂຽນໄວ້ ທີ່ຂ້ອຍຂຽນຂອງອັນໜຶ່ງວ່າໄດ້ຕົ້ນ 6 ລ້ານ ດອກທີ່ເດໂຕຈ່າຍແລ້ວ ຂ້ອຍກໍຂຽນໄວ້ ອັນນີ້ຂ້ອຍຈະຂຽນໄວ້. ເພາະຂ້ອຍເປັນຄົນຮັບເດ້ພີ່ນ້ອງ ເຂົ້າໃຈຂ້ອຍເນາະ. ຂ້ອຍເປັນຄົນຮັບ ຂ້ອຍກໍຕ້ອງຂຽນໄວ້ວ່າ ຈ່າຍຮອດຄົບໂຕນີ້ລະບໍ່ ແລ້ວຂ້ອຍກໍຊິບອກເພິ່ນບາດນີ້ ຄວາມໝາຍຂອງຂ້ອຍຫະ ຂ້ອຍບໍ່ໄດ້ຄິດວ່າຈະເອົາຂອງເພິ່ນດອກເດີພີ່ນ້ອງເດີ. ຄັນຂ້ອຍຄິດຈະເອົາ ຂ້ອຍກໍຊິບອກເຮັດຫຍັງ ແມ່ນີ້ ແມ່ນ້ອຍກໍຮັບຮູ້. ຂ້ອຍໄປເອົາໄຟແນນ ເຈົ້າເອົາໄຟແນນມາເຮັດຫຍັງນາງອົ້ນ ເອົາເພີ່ມໜີ້ຂຶ້ນມາເຮັດຫຍັງ ເອົາມາຈ່າຍໜີ້ໃຫ້ອີ່ມົນນັ້ນແຫຼະ ມັນໜັກໂພດ 15 ເປີເຊັນ ມັນໜັກ ວ່າຊີ້ກໍເອົາມາຈ່າຍໃຫ້ເພິ່ນເດີພີ່ນ້ອງເດີ. ໂຕນີ້ເອົາໃໝ່ ໂຕນີ້ກໍໄດ້ ໂຕນີ້ຂ້ອຍກໍຂຽນໃສ່ແລ້ວນີ້ເດ້ ຫາກໍເອົາຈ່າຍມື້ເຊົ້ານີ້. ທັງທີ່ວ່າລົດໄຟແນນຂ້ອຍມັນເບິດແລ້ວຄັນໜຶ່ງ ຂ້ອຍໄປເອົາອອກມາໃໝ່ ເອົາມາຈ່າຍໂຕນີ້ແຫຼະ ຂ້ອຍເອົາມາຈ່າຍໂຕນີ້ແຫຼະພີ່ນ້ອງເອີຍ. ມັນກໍມາຜິດກັນ ມັນກໍເລີຍມາຜິດກັນໂວຍວາຍນີ້ຊະກ່ອນ ມັນກໍເລີຍບໍ່ທັນໄດ້ບອກ ກໍເລີຍເວົ້າຄຸຍແຕ່ກັບແມ່ເລື່ອງນີ້ ຄຸຍແຕ່ກັບອີ່ແມ່. ກໍເລື່ອງອັນນາງມານາເຂົ້າເຮືອນນະ ຫ້ອງແອເນາະ ຢູ່ຂ້າງນອກກໍມີຫ້ອງແອພີ່ນ້ອງເອີຍ ຢູ່ຂ້າງນອກມີຫ້ອງນີ້ກໍມີຫ້ອງແອ ໃຫ້ຢູ່ໃຫ້ນອນໄດ້ ເພາະວ່າມັນເປັນຫ້ອງຮັບແຂກຢູ່ແລ້ວ ຮັບແຂກຮັບຄົນຢູ່ແລ້ວເນາະ ມັນມີຢູ່ແລ້ວ ເພາະວ່າຫ້ອງແອນະມັນມີແອທຸກໂຕ. ຂ້ອຍເຂົ້າໃຈວ່າຫຼານນະຮ້ອນ ຫຼານຕິດແອເນາະ ຂ້ອຍຮູ້ໂຕນີ້ນະ ຂ້ອຍຮູ້ດີໂຕນີ້ນະ. ເວົ້າວ່າຂ້ອຍລັງກຽດຫຼານກໍຢູ່ອັນ ສູ່ອັນນັ້ນ ວ່າຂ້ອຍຊັງຄັກຫຼາຍ ຈົນໃຊ້ຄຳວ່າຂີ້ດຽດຫັ້ນ. ສູ່ໃຊ້ຄຳນັ້ນຄັກຫຼາຍ ສົມມຸດເອີຍ. ໃຜຊິໄປຂີ້ດຽດລູກຂີ້ດຽດຫຼານຄັກປານນັ້ນ ສູເວົ້າຄັກຫຼາຍ. ເຫັນແລ້ວບໍ່ຫຼັກຖານຫັ້ນ? ເຫັນແລ້ວ. ຂ້ອຍໄປຈ່າຍໃຫ້ເຈົ້າແລ້ວ ຂ້ອຍໄປເອົາໜີ້ມາ ໜີ້ໄຟແນນມາ ມາຈ່າຍໂຕນີ້ໃຫ້ມັນຜ່ອນລົງ. ຊິບອກຍາມໃດມັນກໍບໍ່ໄດ້ບອກ ມັນຜິດກັນ. ມັນຜິດກັນກ່ອນ ມັນປ້ອຍກັນກ່ອນ ດ່າກັນກ່ອນ. ອີ່ແມ່ຢ່າຟ້າວບອກມັນເດີວ່າ ໃຫ້ມັນມີຄວາມຮັບຜິດຊອບກ່ອນ ຢ່າຟ້າວບອກມັນ. ຖາມແມ່ຢູ່ ບອກມັນບໍ່ ບອກມັນບໍ່ແມ່ ຫຼືແນວໃດ? ຖາມແມ່ຢູ່ ໂຕນີ້ກໍດີ ບໍ່ແມ່ນວ່າຂ້ອຍອັນນັ້ນນະໄດ໋ ຂ້ອຍກໍຖາມແມ່ຢູ່ໄດ໋ ພີ່ນ້ອງເອີຍ. ຄັນຊິວ່າຂ້ອຍບໍ່ຢາກໃຫ້ແມ່ມາຢຽບເຮືອນເລີຍນັ້ນ ໂອ້ຍ ກໍຊິເວົ້າເກີນໄປເນາະ ອັນຂະໜາດນັ້ນກໍເວົ້າເກີນໄປ. ອີ່ແມ່ລາວກໍມາ ລາວກໍມາໄດ້ ມາປົກກະຕິຄືເກົ່າລາວ. ກໍຊິເວົ້າວ່າ ໂອ້ຍ ຈົນຂີ້ດຽດແມ່ ບໍ່ຢາກໃຫ້ມາຢຽບ ອັນນັ້ນກໍເກີນໄປ. ເວົ້ານັ້ນກໍເວົ້າມັນພໍດີພໍງາມແດ່. ກະດະກະດໍຫຼາຍ ເຫັນແລ້ວບາດນີ້ ຈ່າຍໃຫ້ແລ້ວ ເຫັນແລ້ວບໍ່ບາດນີ້. ແລ້ວເປັນໜີ້ໃຜຊັ້ນບາດນີ້? ເອົ້າ ຄັນວ່າບໍ່ເປັນໜີ້ຂ້ອຍ ເປັນໜີ້ໃຜລະບາດນີ້? ຄິດເບິ່ງດຸບາດນີ້. ເປັນໜີ້ໃຜ? ລົດຂ້ອຍ ຊື່ຂ້ອຍ ເປັນໜີ້ໃຜລະບາດນີ້? ຂ້ອຍໄປຈ່າຍໃຫ້ແລ້ວ. ຍ້ອນວ່າບໍ່ຢາກໃຫ້ຈ່າຍດອກແພງອັນນັ້ນ ໄປຈ່າຍໃຫ້ມັນແລ້ວ ແລ້ວກໍວ່າຊິມາບອກມັນນຳຫຼັງ ພີ່ນ້ອງເອີຍ. ກໍເລີຍມາປຶກສາແມ່ຫັ້ນກ່ອນ. ໂອ້ຍ ຢ່າຟ້າວ ຢ່າຟ້າວ ອີ່ແມ່ວ່າ ຢ່າຟ້າວບອກມັນ. ແມ່ກໍເວົ້າແນວນີ້. ເອົາ ເອົາ ບໍ່ຟ້າວກໍບໍ່ຟ້າວ ເພາະວ່າເຂົາຢາກບອກຄວາມຈິງເພິ່ນນະ ວ່າຂ້ອຍໄປເອົາໂຕມັນຖືກລົງມານີ້ມາຈ່າຍໂຕນີ້ຫັ້ນນະ ຊຸມເຈົ້າ. ໃຫ້ມັນຈັ່ງຜ່ອນເພິ່ນ ຄວາມໝາຍຂ້ອຍນະ ຂ້ອຍຄິດແນວນັ້ນ ຈັ່ງວ່າຊອກຫາບ່ອນໃດຖືກ ບໍ່ວ່າແຕ່ນາງອ້ນເບິດ. ຂ້ອຍກໍວ່າທີແລກວ່າລົດຄັນນີ້ຫັ້ນຊິຂາຍ ຊິປະກາດຂາຍລົດຄັນອັນນັ້ນ. ໂອ້ຍ ຢ່າແລ້ວວ່າ ໄປເອົາໄຟແນນເອົາດີກວ່າວ່າ ຖິ້ມໄວ້ນີ້ແຫຼະ. ບໍ່ດອກ ວ່າຢາກຂາຍຄັນຂາວນະກໍໄດ້. ໂອ້ຍ ຢ່າແຫຼະ ມັນຂີ່ໄປນີ້ແຫຼະ. ລູກບໍ່ມີກໍຈັ່ງຄົ້ນຄວ້າຫາໃໝ່. ບັດນາງລຸງຢາກເປັນລົດອີ່ຫຼີ ຂ້ອຍຄິດໄວ້ນຳໃຈນີ້. ບັດນາງລຸງຢາກເປັນລົດອີ່ຫຼີ ກໍຈັກຊິເອົາອັນລົດໄຟຟ້າ ລົດຈັກໄຟຟ້າອັນຄັນໃໝ່ໃຫ້ ມັນຈັ່ງບໍ່ ເອົາ ເບິ່ງ ເບິ່ງ ເບິ່ງ. ຈັ່ງບໍ່ຍາດກັນເນາະພີ່ນ້ອງ. ທາງຂ້ອຍ ຂ້ອຍຢາກຂີ່ລົດໄປຫັ້ນໄປນີ້ ຂ້ອຍກໍຂີ່ອີ່ເຖົ້ານີ້ແຫຼະ. ແລ້ວກໍຊິວ່າຊິເອົາລົດອັນຈັກໄຟຟ້ານະໃຫ້ລູກ. ຄິດອີກແບບໜຶ່ງ. ຄັນວ່າໂຕນີ້ເບິດອີກ ຄວາມຄິດຂ້ອຍຢາກຫາໜີ້ຫະ. ຄືໂຕນີ້ເບິດ ຊິເອົາໄປອັນນີ້ ຈ່າຍນີ້ບໍ່? ຊິເອົາທະນາຄານນີ້ຖືກກວ່າໝູ່ເບິດພີ່ນ້ອງເອີຍ. ທະນາຄານນະ ໝວດທະນາຄານນະ ຖືກກວ່າໝູ່ເບິດ ເປີເຊັນປາຍຫັ້ນດອກ. ຄັນເຮົາມີແນວຄ້ຳ ມີແນວຄ້ຳປະກັນນະ. ຄັນເອົາເຮົາ 2 ປີ ມັນກໍບໍ່ເລັ່ງເຮົາເກີນໄປ. ຄິດວ່າກູຊິໄປຖອກເບິດບໍ່ ແຕ່ລະບ່ອນ ແຕ່ລະບ່ອນນີ້ ໂຕມັນມີຊື່ຮ່ວມນີ້ເນາະ ໄປຖອກໃຫ້ມັນເບິດ. ແລ້ວມາຈ່າຍແຕ່ທະນາຄານບາດດຽວ ແລ້ວທີ່ເຫຼືອກໍຊິມາຊື້ລົດອັນຈັກໄຟຟ້າອັນໃຫ້ລູກ ແລ້ວກໍຜ່ອນແຕ່ທະນາຄານນັ້ນໄປ. ຂ້ອຍຄິດນະພີ່ນ້ອງເອີຍ. ຄິດແນວນັ້ນ. ເອົາເບິ່ງເອົາ ຄັນຊິວ່າເວົ້າຫຼາຍກໍຊິຂໍ ອັນຊິວ່າເອົາຍອດວິວນຳອີກແຫຼະ. ເນາະ ເບິ່ງເດີ ຫຼັກຖານເຫັນແລ້ວເດີ. ບໍ່ເຊື່ອກໍໄປຖາມແມ່ ຖາມແມ່ເດີ. ເອົາ.